ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܥܕܢܬܘܟܘܢ ܒܪܝܟܬܐ، ܓܘ ܕܐܗܐ ܚܘܪܙܐ ܚܕܬܐ ܕܐܕܝܘܡ ܫܒܬܐ ܕܢܘܗܪܐ. ܓܘ ܕܡܐ ܝܠܗ ܥܐܕܐ ܕܩܝܡܬܐ ܕܡܪܢ، ܗܘܝ ܥܐܕܘܟܘܢ ܒܪܝܟܐ، and a happy Easter to all Christians. ܗܕܝܐ ܡܚܘܒܐ ܡܬܢ ܩܬܘܟܘܢ ܚܕ film clip ܕܡܪܢ، ܦܩܕܘܢ ܓܫܩܚ ܠܗ ܡܘܕܠܗ. ܒܢܝ̈ ܐܘܡܬܝ ܐܫܘܪ̈ܝܐ ܬܒܝܠܝ̈ܐ، ܩܕܡܬܘܟܘܢ ܒܪܝܟܐ ܡܢܕܪܫ. ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܢܐ ܚܘܪܙܐ ܩܬܘܟܘܢ. ܐܢܐ ܟܠ ܫܒܬܐ ܬܠܬܐ ܚܘܪܙܐ ܗܕܟܐ ܥܒܕܚ. ܗܠܒܬ ܗܘ ܕ1 ܢܝܣܢ ܒܢܝ̈ ܐܘܡܬܝ، ܕܐܢܐ ܡܨܠܝ ܗܘܐ ܠܝ 26 ܒܝܪܚܐ ܨܠܝ ܗܘܐ ܠܗ. ܕܐܕܪ، March، ܐܝܢܐ ܟܬܝܒܐ ܝܘܚ ܥܠܘܗ extra. ܝܥܢܝ ܐܫܘܪ ܣܕ، 2012، space، ܣܝܦܪ 3، space، 26، ܝܥܢܝ 26، extra. ܐܘܢ ܝܗܘܐ ܡܨܠܝ ܠܢ ܩܐ ܢܝܣܢ، ܟܠ ܫܢܬܐ ܟܐ ܡܨܠܝ ܠܢ. ܘܐܢܝ ܗܠ ܗܘܝܚ ܡܨܠܘܝܐ ܒܢܝ̈ ܐܘܡܬܝ ܗܠ ܐܚܪܢܐ ܥܕܢܐ ܕܦܪܩ ܠܗ، ܝܥܢܝ ܗܘܝ ܗܘܐ ܠܗ 1 ܒܢܝܣܢ، ܐܝ ܚܙܝܬܘܢ ܗܘܝܚ ܡܨܠܘܝܐ ܝܥܢܝ. ܒܬܪ ܗܡܙܡܝܬܝ، ܚܕܟܡܐ ܡܢܝܗܝ ܩܡ ܗܡܙܡܝܬܝ. ܐܝܢܐ ܚܘܪܙܐ ܥܝܕܝܐ ܐܝܬ ܗܘܐ ܬܡܐ، ܝܥܢܝ ܒܬܪ ܡܢܝܗܝ ܩܡ ܕܐܢܝ ܫܪܘܝܐ ܝܠܗ. ܐܗܐ ܚܘܪܙܐ ܒܢܝ̈ ܐܘܡܬܝ ܝܠܗ ܐܕܝܘܡ ܫܒܬܐ، ܫܒܬܐ ܕܢܘܗܪܐ، ܘܩܘܕܡܐ ܡܢ ܚܕܒܫܒܐ ܝܠܗ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܪܒܐ ܐܬܘܪ̈ܝܐ ܗܘܝ ܝܢܐ ܨܝܡܐ، ܘܐܝܬ ܡܢܝܗܝ ܟܐ ܨܝܡܝ intermediate، ܝܥܢܝ ܚܕ ܓܗܐ ܟܐ ܨܝܡܝ، ܚܕ ܫܒܬܐ ܠܐ ܨܝܡܝ، ܗܕܟܐ. ܩܨܬ ܒܝܕܥܝܐ ܝܬܘܢ ܕܡܪܢ ܕܐܟܝ ܗܘܐ ܠܗ، ܘܕܐܟܝ ܚܪܬܐ ܗܠ ܝܗܘܕܝ̈ܐ، ܘܚܠܛܐ ܓܘܪܐ ܕܥܒܝܕ ܠܗ ܦܢܛܘܣ ܦܝܠܛ، ܦܢܛܘܣ ܦܝܠܛܘܣ، ܕܥܒܝܕ ܠܗ ܐܗܐ ܚܠܛܐ ܓܘܪܐ، ܩܕ ܝܗܒܠ ܠܗ ܠܡܫܝܚܐ ܩܐ ܝܗܘܕܝ̈ܐ ܕܐܫܘܠܐ ܥܒܕܝ ܠܗ ܒܪܫܗ. ܐܝܢܐ ܡܪܢ ܝܫܘܥ ܡܫܝܚܐ ܩܡ ܕܐܝܐ ܗܡܙܘܡܐ ܝܠܗ. ܐܡܪܐ ܝܠܗ ܩܐ ܬܠܡܝ̈ܕܗ، ܡܘܕܝ ܝܠܗ؟ ܩܕ ܐܡܪܐ ܐܗܐ ܗܝܟܠܐ ܦܐܫ ܬܠܝܚܐ ܐܝܢܐ ܝܘܡܐ ܕܬܠܬܐ ܒܬ ܩܐܡ، ܝܥܢܝ ܗܘ ܠܦܓܪܗ ܗܡܙܘܡܐ ܝܗܘܐ. ܣܒܒ ܐܗܐ ܝܗܘܐ، ܘܥܕܢܐ ܕܠܙܩܝܦܐ ܕܐܡܪܐ ܝܠܗ ܡܪܝ ܡܪܝ ܠܡܐ ܫܒܩܬܢܝ، ܡܫܝܚܐ ܕܒܚܙܝܐ ܝܠܗ ܟܡܐ ܥܓܙܢܬܐ ܝܠܗ، ܣܒܒ ܫܩܝܠܐ ܝܠܗ ܦܓܪܐ ܕܒܪܢܫܐ، crucifixion ܘܩܛܠܐ ܕܥܕܢܐ ܕܝܗܘܐ ܓܘ ܕܘܢܝܐ ܙܠܘܡܝܐ، ܟܡܐ ܚܪܒܐ ܝܠܗ، ܝܐ ܝܠܗ ܐܝ ܨܪܚܬܐ ܠܐ ܝܠܗ ܕܡܫܝܚܐ، ܗܘ ܐܠܗܐ ܝܠܗ. ܗܘ ܗܠ ܥܕܢܐ ܡܢܕܪܫ ܠܕܝܪܐ ܠܦܪܕܝܣܐ، ܐܝ ܕܘܟܬܐ ܕܝܠܗ ܐܬܝܐ ܡܢܗ، ܐܝܢܐ ܝܠܗ ܐܝ ܨܪܚܬܐ ܕܒܪܢܫܐ، ܐܚܢܢ، ܘܕܐܕܡ ܘܕܡܪܝܐ ܐܠܗܐ، ܝܥܢܝ، ܩܡܘ ܩܡ ܫܒܩܬ ܠܢ ܕܥܒܪܚ ܓܘ ܕܐܢܐ ܓܘܢܓܪ̈ܐ، ܩܡܘ ܠܐ ܝܗܒܠ ܚܕ ܒܘܫ ܙܘܕܐ space ܩܐ ܐܕܡ، ܕܠܐ ܪܦܬ ܗܘܐ ܠܗ، ܝܥܢܝ ܗܕܟܐ ܓܠܕܐ ܟܡܪܬ ܗܘܐ ܠܗ. ܕܐܗܐ ܒܢܝ̈ ܐܘܡܬܝ، ܩܝܡܬܐ، ܥܐܕܐ ܕܩܝܡܬܐ ܝܠܗ ܚܕ، ܝܥܢܝ، ܩܘܡܬܐ ܪܒܐ ܓܢܒܪܬܐ. ܢܒܝ̈ܐ ܐܚܪ̈ܢܐ ܠܐ ܝܢܐ ܩܝܡܐ. ܘܡܪܢ ܝܫܘܥ ܡܫܝܚܐ ܓܘ ܕܐܢܝ ܬܠܬ ܫܢ̈ܐ ܕܗܡܙܡܬܗ، ܗܘܝܐ ܝܗܘܐ ܗܡܙܘܡܐ ܒܘܫ ܙܘܕܐ ܒܢܝ̈ ܐܘܡܬܝ، ܐܘܦ ܙܐ ܝܥܢܝ ܒܚܕ ܦܨܠܐ ܠܐ ܝܠܗ ܐܚܟܝ ܠܝܗܘܕܝ̈ܐ ܡܢܚܘܣܐ، ܠܐܢܐ ܣܦܪ̈ܐ ܦܪ̈ܝܫܐ، ܘܠܬܚܡܢܬܐ ܝܗܘܕܝܬܐ ܕܡܦܫܠ ܠܗܘܢ ܘܪܚܝܩ ܠܗܘܢ ܡܢ ܐܠܗܐ، ܘܠܐ ܒܥܝ ܕܥܪܝ ܚܠܛܐ ܙܪܙܝܠܐ، ܐܝܢܐ ܐܘܦ ܙܐ ܠܢܒܝ̈ܐ. ܠܐ ܝܠܗ 100% ܡܫܝܚܐ ܩܒܘܠܐ ܝܠܗ. ܐܝܢܐ ܒܚܕ ܦܨܠܐ ܙܐ ܠܐ ܝܠܗ ܪܒܐ ܪܙܝ ܙܐ ܡܢܗ. ܐܗܐ ܚܕ ܐܢܐ ܕܝܬ ܨܦܝܝ theology، ܐܡ ܕܓܪܝܛܝ ܠܗ. ܡܪܢ ܝܫܘܥ ܡܫܝܚܐ ܐܝܬ ܗܘܐ ܠܗ ܚܙܝܬܐ ܦܪܝܫܬܐ. كامل. ܐܠܗܐ. ܫܩܝܠܐ ܦܓܪܐ ܕܒܪܢܫܐ. ܠܐܟܐ ܝܠܗ ܐܝܗܐ ܕܨܠܘܬܗ، ܝܥܢܝ ܡܚܝܬܗ ܠܙܩܝܦܐ، ܘܚܪܬܐ ܩܝܡܬܗ ܒܢܝ̈ ܐܘܡܬܝ، ܐܝܐ ܐܚܪܢܐ shock ܒܝܬܐ. ܘܗܠ ܐܕܝܘܡ ܝܘܡܐ ܣܒܒ ܕܐܢ ܙܒܘܛܝܬ̈ܐ. ܩܕ ܡܪܢ ܝܫܘܥ ܡܫܝܚܐ ܩܝܡ ܠܗ، ܓܠܒ ܠܗ ܠܡܘܬܐ. ܐܝܬ ܐܗܐ ܓܘ ܩܘܕܡܐ ܝܘܡܐ ܕܪܙܐ، ܝܘܡܐ ܕܚܕܒܫܒܐ، ܪܙܐ ܕܩܕܡܬܐ، ܪܙܐ ܕܒܪܫܐ، ܠܫܒܬܐ ܒܪܫܐ ܐܕܝܘܡ، ܒܬ ܗܘܝ ܪܙܐ، ܓܘ ܟܠܗ ܐܬܪ̈ܘܬܐ ܕܡܫܝܚܝܘܬܐ. ܫܒܘܩ ܡܢ ܐܪܬܘܕܘܟܣ ܕܪܘܣܢܝܐ ܘܐܚܪ̈ܢܐ ܘܓܪܝܓܝܐ، ܐܢܝ ܥܒܕܝ ܚܕ ܣܝܩܘܡܐ ܐܚܪܢܐ. ܘܒܠܟܐ ܒܚܝܠܐ ܕܡܪܝܐ ܥܒܕܝ ܠܗ ܡܢܢ، ܡܢ ܟܠ ܐܢܝ ܕܚܘܕܐ، ܝܥܢܝ ܚܕ ܓܗܐ ܥܒܕܝ ܠܗ ܩܝܡܬܐ ܕܡܪܢ. ܣܙܓܪܝ ܠܕܐܗܐ ܡܢܕܝ. ܐܝܬ ܐܗܐ ܝܠܗ، ܐܚܪܢܐ ܟܗܢ̈ܐ، ܐܒܘܢ̈ܐ، ܦܛܪܝܪܟܐ ܟܐ ܗܘܝ ܗܡܙܘܡܐ ܓܘ ܥܘܡܪ̈ܢܐ ܠܕܐܗܐ ܡܢܕܝ، ܐܗܐ ܩܨܬ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܒܚܠܨ ܕܠܐ ܓܢܝܐ. ܐܝܢܐ ܚܕ ܛܠܒܬܐ ܛܠܝܒܐ ܗܘܐ ܠܗ ܡܢ ܬܠܡܝ̈ܕܗ، ܐܝܓܗ ܕܩܨܝ ܠܗ ܠܚܡܐ ܘܝܗܒܠ ܠܗ ܚܕ ܐܡܝܪܗ ܫܩܘܠܘ ܐܗܐ ܦܓܪܝ ܝܠܗ، ܘܥܒܕܝܬܘܢ ܠܗ ܕܟܪܝ، ܐܘܦ ܙܐ ܕܩܡܪܐ، ܢܫܬܝܡܘܢ ܐܗܐ ܝܠܗ ܕܡܝ، ܐܘܦ ܐܗܐ ܥܒܕܝܬܘܢ ܠܗ ܕܟܪܝ، ܗܡܫܐ ܥܒܕܝܬܘܢ ܠܗ. ܡܢ ܐܡܬܝ ܐܗܐ ܝܠܗ ܚܕ ܡܢܕܝ ܩܕ ܩܐ ܗܝܟ ܚܕ ܐܢܫܐ ܕܚܕ ܕܟܪܐ ܠܝܬ ܗܘܝܬܐ. ܚܙܝܡܘܢ ܟܠ ܕܘܟܢ̈ܐ، ܟܠ ܕܘܢܝܐ، ܟܠ ܡܫܝܚܝܘܬܐ. ܐܝܬ ܗܘܐ ܠܗ ܩܘܪܒܢܐ، ܘܐܗܐ ܝܠܗ ܕܘܙ، ܒܬܪ ܕܝܢܐ ܪܘܚܐ ܕܩܘܕܫܐ ܒܨܠܝܐ ܥܠܘܗ، ܘܐܗܐ ܝܠܗ ܕܘܙ ܦܓܪܗ ܘܕܡܗ. ܗܠܐ ܐܬ ܐܢܫ̈ܐ ܫܚܬ ܬܚܡܢܝ ܠܗ ܗܘ ܠܚܡܐ ܒܐܟܠܢܐ ܝܐ ܗܘ ܚܡܪܐ ܒܫܬܝܢܐ، ܗܕܟܐ ܠܐ ܝܠܗ. ܒܩܕܪܐ ܝܠܗ. ܘܐܗܐ، ܪܒܐ ܙܐ، ܐܝܬܢ، ܐܝܟ ܕܗܘ ܐܦܣܩܘܦܐ ܐܘܣܬܪܠܝܐ ܒܐܡܪܐ ܝܗܘܐ، ܥܠ ܟܠܗ ܒܨܘܪ̈ܝܬܐ ܕܐܚܢܢ، ܐܚܢܢ ܐܢܫ̈ܐ ܕܐܝܬܠܢ ܟܠܢ ܒܐܡܪܐ، ܕܟܪܒܚ، ܥܒܕܚ، ܟܪܚ، ܐܝܢܐ ܗܡܫܐ ܐܡܪ، ܠܐ، ܓܪܓ continue ܥܒܕܚ ܫܩܠܚ ܠܗ ܦܓܪܐ ܘܕܡܗ. ܐܢ ܗܕܟܐ ܝܠܗ ܟܠܢ ܠܐ ܡܨܚ ܫܩܠܚ ܠܗ، ܡܨܚ ܟܠܢ ܐܝܬܠܢ ܒܐܡܪܐ، ܐܝܬܠܢ ܚܕ ܦܨܠܐ ܕܒܨܘܪ̈ܝܬܐ، ܐܝܬܠܢ ܓܢܗ̈ܐ. ܘܚܕܟܡܐ ܡܢܝܗܝ ܠܐ ܝܘܚ ܒܡܨܝܐ overcome ܥܒܕܚ ܠܗܘܢ، ܓܘ ܐܡܪܐ ܐܦܣܩܘܦܐ. ܐܝܬ ܡܫܝܚܐ ܝܐ ܒܚܙܝܐ ܝܠܗ. ܡܫܝܚܐ ܠܐ ܒܥܐ ܬܠܩ ܠܢ. ܒܥܐ ܐܚܢܢ ܦܚܘܠܢ ܝܠܗ. ܕܐܝܢ ܒܐܡܪܐ، ܐܚܢܢ ܟܗܢ̈ܐ، ܥܕܬܐ ܙܐ، ܨܠܘܬܐ ܕܚܘܣܝܐ، ܐܝܬ ܦܚܠܬܐ ܕܚܛܝܬ̈ܐ، ܟܠܘܟܘܢ ܒܐܡܪܐ ܨܠܘ ܓܘ ܠܒܘܟܘܢ ܩܕ ܐܗܐ ܨܠܘܬܐ ܨܠܘܝܚ، ܝܥܢܝ ܡܪܢ ܡܫܝܚܐ ܕܠܐܟܐ ܦܚܘܠܘܟܘܢ ܝܠܗ. ܐܝܢܐ ܕܡܗ ܘܦܓܪܗ ܝܢܐ private. ܓܘ ܟܠܢ ܐܪ̈ܙܐ ܘܫܘܠܐ ܨܠܘܬܐ ܨܦܝܝ ܝܢܐ، ܪܒܐ ܡܢܕܝܢ̈ܐ ܨܦܝܝ ܝܢܐ. ܨܘܡܐ ܨܦܝܝ ܝܢܐ. ܐܝܢܐ ܟܘ ܚܕ ܡܢܝܗܝ ܠܐ ܡܛܝ ܠܦܓܪܐ ܘܕܡܐ ܕܡܪܢ. ܐܗܐ ܝܠܗ، golden، brilliant، ܟܠܝܬܐ. ܐܝܢܐ ܐܢܫܐ ܗܘܝ ܓܘ ܫܬܩܐ، ܗܘܝ ܓܘ ܨܠܘܬܐ ܓܘ ܠܒܗ، ܐܝܓܗ ܕܩܪܒܢܝ ܢܝܬܝ ܩܕ ܛܠܒܝ ܡܚܠܝܬܐ ܡܢ ܪܒܐ ܡܚܠܛܐ ܕܥܒܝܕܐ ܝܢܐ، ܩܡ ܕܩܫܐ ܝܐ ܐܒܘܢܐ ܝܗܒܠ ܠܗ ܐܗܐ. ܘܐܝܬ ܪܒܐ ܐܒܘܢ̈ܐ، ܩܐ ܪܒܐ ܫܢ̈ܐ ܒܕܥܬܝܕ ܠܐ ܡܬܝ ܗܘܐ ܠܗ ܓܘ ܐܝܕܐ ܕܐܢܫ̈ܐ. ܒܕܘܙ ܓܘ ܦܘܡܗ. ܩܕ ܠܐ ܢܛܪ ܚܕ ܡܢܕܝ ܡܢܗ ܠܐܪܥܐ. ܕܘܙ ܐܕܝܘܡ ܒܕܝ ܒܠܟܐ ܐܝܕܘܟ ܫܚܬܢܬܐ ܗܘܝܐ، ܒܠܟܐ ܗܘܝܐ ܝܬܝܒܐ ܛܘܠܐ mobile phone، ܠܐ ܡܘ. ܟܗܢܐ ܡܬܒ ܠܗ ܓܘ ܦܘܡܗ. ܐܝܬܢ ܪܒܐ، ܠܕܐܗܐ ܡܢܕܝ ܕܘܪܫܐ ܐܕܝܐ. ܓܪܓ ܗܕܟܐ ܗܘܝܐ. ܐܝܬܐ، ܘܐܝܓܗ ܕܒܬܪ ܒܫܩܠܐ ܝܬܘܢ ܦܓܪܐ ܘܕܡܐ ܕܡܪܢ، ܟܠܘܟܘܢ ܝܕܥܝܬܘܢ ܕܗܘܝܐ ܝܬܘܢ ܩܠܘܝܐ ܝܠܗ. ܣܒܒ ܓܘ ܠܒܘܟܘܢ ܐܝܬ ܡܢܕܝܢ̈ܐ ܛܫܝ̈ܐ، ܨܠܘܬܐ ܕܚܘܣܝܐ ܗܘܝܐ ܝܠܗ، ܝܠܗ ܐܝܟ ܕܡܘܕܝܢܘܬܐ، ܐܢܬ ܡܘܕܘܝܐ ܓܘ ܠܒܘܟ ܒܨܘܪܝܬܘܟ. ܘܗܕܟ ܗܘܝ ܐܚܬܘܢ ܣܦܝܩܐ، ܐܚܬܘܢ ܫܘܡ ܡܢܕܝ ܠܐ ܝܕܥܬ. ܥܒܕ ܠܗ ܓܢܘܟ ܗܝ ܣܥܬ ܕܝܬ ܩܡ ܗܘܙܘܪ ܕܡܪܝܐ ܐܠܗܐ، ܥܒܕ ܠܗ ܓܢܘܟ ܩܕ ܐܢܬ ܫܘܡ ܡܢܕܝ ܠܐ ܝܕܥܬ. ܫܘܡ ܡܢܕܝ ܠܐ ܝܕܥܬ. ܒܘܫ ܨܦܝܝ ܝܠܗ ܣܦܩ ܠܗ. ܐܝܬܐ ܩܕ ܗܠܒܬ ܐܬܘܪ̈ܝܐ ܕܝܢ، ܚܕ ܒܫܪܝ ܡܣܡܟܬܐ ܕܒܝܗ ܝܠܗ ܘ ܝܥܒܕܝ ܗܪܝܣܐ، ܟܠܝܟܐ ܝܢܐ، ܟܗܕܐ ܝܢܐ. ܥܒܕܝܬܘܢ ܠܗ، ܙܝܚܝܬܘܢ ܠܗ ܪܒܐ ܨܦܝܝ، ܣܒܒ ܩܝܡܬܐ ܕܡܪܢ ܒܢܡܬܝ ܝܠܗ ܚܕ ܪܒܐ، ܝܥܢܝ، ܡܢܕܝ ܡܥܓܒܢܐ. ܐܝܬ ܒܚܙܝܐ ܝܬܘܢ ܡܫܝܚܝܘܬܐ ܕܐܟܝ ܙܝܘܚܐ ܝܠܗ ܟܠ ܕܘܟܢ̈ܐ. ܘܚܕ ܝܘܡܐ ܐܝܐ ܡܫܠܡܢܘܬܐ ܪܫܐ ܕܥܪܝ ܠܡܫܝܚܝܘܬܐ ܗܘܝ ܐܦܢ ܡܫܝܚܝ̈ܐ. ܒܘܕܝ̈ܐ، ܗܢܕܒܝ̈ܐ، ܗܢܕܘܣ̈ܐ، ܟܠܗ ܕܥܪܝ ܠܡܫܝܚܝܘܬܐ. ܩܒܠܝ ܠܗ ܡܪܢ ܒܫܪܪܐ، ܩܒܠܝ ܠܗ ܘܬܒܥܝ ܠܗ ܐܘܪܚܗ. ܐܠܐ ܐܢܝ ܪܒܐ ܡܢܗ ܦܝܫܐ ܝܢܐ ܥܘܠܕܝܐ. ܒܬ ܢܒܝ̈ܐ ܡܨܚ ܐܡܪܚ ܕܓܠܐ. ܐܝܬ ܥܐܕܐ ܓܘܪܐ، ܐܡܪܚ ܥܐܕܐ ܕܩܝܡܬܐ، ܐܘܦ ܥܐܕܐ ܕܝܠܕܐ ܕܡܪܢ ܓܘܪܐ ܝܠܗ. ܐܝܢܐ ܥܐܕܐ ܓܘܪܐ ܒܢܡܬܝ ܐܗܐ ܥܐܕܐ ܕܩܝܡܬܗ ܐܚܪܢܐ ܪܒܐ ܚܕ ܡܢܕܝ ܥܓܒܢܐ ܝܠܗ. ܝܥܢܝ، ܠܝܬ ܡܢܗ ܓܘ ܬܫܥܝܬܐ، ܓܘ ܬܫܥܝܬܐ ܕܢܒܝ̈ܐ ܐܚܪ̈ܢܐ. ܝܥܢܝ ܟܠ ܗܠܐ ܡܝܬܐ ܝܢܐ. ܟܐ ܪܘܚܐ ܣܝܩܬܐ ܝܠܗ، ܠܐ ܣܝܩܬܐ ܠܐ ܝܕܥܚ. ܕܗܘܝ ܬܡܐ ܗܠ ܕܗܘ ܝܘܡܐ ܕܗܘܐ ܢܘܚܡܐ، ܚܪܬܐ ܚܙܚ ܐܝܟܐ ܦܝܫܝ ܡܘܬܒܐ ܠܐ ܝܕܥܚ. ܐܝܢܐ ܕܡܪܢ ܝܫܘܥ ܡܫܝܚܐ، ܗܠ ܗܝ دقيقة، ܗܠ ܗܘ ܕܝܗܘܐ ܙܩܝܦܐ، ܐܝ ܦܝܫܬܐ ܗܘܝܬܐ decided، ܐܘܢ ܒܕܝܪܐ ܝܠܗ ܐܠܗܐ ܠܫܘܦܗ. ܦܣܚܐ ܝܠܗ ܒܕܪܗ. ܐܝܬ ܩܠܐ ܕܒܕܪܝܐ ܝܠܗ ܩܐ ܗܘ ܠܡܫܘܚܬܢܝ، ܩܐ ܒܒܐ ܐܠܗܐ ܐܡܪ ܠܗ، ܝܥܢܝ، ܠܐ ܝܠܗ ܡܥܢܝܘܗ ܕܗܘ ܐܡܪܗ ܠܗ، ܗܘ ܓܢܗ ܝܠܗ. ܝܥܢܝ ܡܥܢܝܘܗ ܐܚܢܢ ܥܠܡܐ ܟܡܐ ܓܢܓܪܢܬܐ ܝܠܗ ܩܛܠܐ ܕܝܢ، ܐܘܠܨܢ̈ܐ، ܐܝ ܓܢܓܪܐ ܐܬܐ ܠܗ ܦܬܐ ܕܐܗܐ ܐܪܥܐ ܦܝܫ ܠܢ ܫܘܕܪܐ ܒܚܠܛܐ ܕܐܕܡ. ܝܥܢܝ ܡܢܛܘܝܐ ܝܠܗ ܟܡܐ ܥܓܙܢܬܐ ܝܠܗ. ܝܥܢܝ ܝܠܗ صراخ، ܨܪܚܬܐ ܕܝܢ. ܒܚܙܝܐ ܝܠܗ ܒܪܫܗ ܝܠܗ ܟܡܐ ܡܪܝܢܬܐ ܝܠܗ. ܐܡܪܗ ܒܒܐ، ܒܒܐ ܠܡܫܘܚܬܢܝ ܐܝܐ ܝܠܗ. ܐܝܬ ܥܐܕܐ ܕܩܝܡܬܐ ܒܪܝܟܐ ܠܟܠܘܟܘܢ. ܩܕ ܦܨܝܚܐ ܗܘܝܬܘܢ ܓܘ ܥܘܡܪ̈ܢܐ ܟܗܢ̈ܐ ܒܬ ܦܫܩܝ ܠܗ ܦܪܚܐ ܕܓܢܗ. ܘܪܙܐ ܓܘܪܐ ܥܒܕܝ ܫܪܝ ܗܘܝܬܘܢ ܡܢ ܕܐܗܐ COVID. ܐܢܝ ܕܝܢܐ ܕܒܝܩܐ ܪܒܐ ܦܠܘܚܐ ܝܠܗ ܐܢ ܬܫܘܠܐ، ܠܐ ܝܠܗ ܣܢܝܩܬܐ، ܝܥܢܝ، ܐܙܠܝ ܩܕ ܝܗܒܝ ܠܗ ܩܐ ܐܚܪ̈ܢܐ. ܐܝܢܐ ܪܙܐ ܟܠ ܕܘܟܢ̈ܐ ܥܒܕ. ܘܐܢܐ ܙܐ ܐܝܩܪܘ ܝܢܐ ܬܡܐ ܓܘ ܥܘܡܪܐ، ܓܪܝܒܐ ܠܝ ܚܕ ܥܘܡܪܐ ܩܘܪܒܐ ܠܒܝܬܝ ܝܠܗ. ܬܡܐ ܝܐܙܠܢ. ܦܟܠܘܟܘܢ ܗܘܝܬܘܢ، ܘܐܬܘܪ̈ܝܐ ܕܝܢ ܬܒܝܠܝܐ ܟܠ ܥܘܡܪ̈ܢܐ ܡܠܝܬܘܢ ܠܗܘܢ. ܨܠܘܬܐ ܓܘ ܒܝܬܐ ܐܢܢܩܝܬܐ ܝܠܗ، ܘܨܠܘܬܐ ܗܡܫܐ ܐܢܢܩܝܬܐ ܝܠܗ. ܐܝܢܐ ܨܠܘܬܐ جماعة ܓܘ ܒܓܡܥܐ ܝܢܐ، ܘܓܘ ܒܝܬܐ ܕܐܠܗܐ ܐܟܐ ܚܕ ܚܝܠܐ ܐܚܪܢܐ ܐܝܬ ܠܗ. ܐܙܐ ܐܢܢܩܝܬܐ ܝܠܗ. ܡܢܕܪܫ ܥܐܕܘܟܘܢ ܒܪܝܟܐ. ܚܕܝ ܦܨܝܚܐ ܘܒܠܒܐ ܚܕܝܐ ܡܘܪܝܬܘܢ ܠܗ. ܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ ܘܗܠ ܚܘܪܙܐ ܒܬ ܗܠ ܫܘܚܢ ܘܫܠܡܐ ܘܦܘܫܘܢ ܒܫܝܢܐ.